ཨོ་ ཕྱོགས་བཅུའི་སྐྱེ་དགུ་ཐམས་ཅད་ཀྱི་གཙོ་བོ་དུས་གསུམ་སངས་རྒྱས་ཐམས་ཅད་ཀྱི་སྐུ་གསུང་ཐུགས་གཉིས་སུ་མེད་པ་ཡེ་ཤེས་ཀྱི་ངོ་བོ་རྩ་བརྒྱུད་ཀྱི་རྗེ་བཙུན་དཔལ་ལྡན་བླ་མ་དམ་པ་མ་ལུས་ཤིང་ལུས་པ་མེད་པ་རྣམས་ཀྱི་ཆེད་དུ་པདྨའི་བདག་པོ་ཛ་ཁ་ཡི་ཕྱག་ཡི་གེ་སྤྲོས་པའི་གི་རྣལ་འབྱོར་གྱི་རྣལ་འབྱོར་བླ་ན་མེད་པའི་རྒྱུད་དང་འབྲེལ་བའི་ཡི་དམ་དཀྱིལ་འཁོར་གྱི་ལྷ་ཚོགས་མ་ལུས་ཤིང་ལུས་པ་མེད་པ་རྣམས་ཀྱི་ཆེད་དུ་པདྨ་བདག་པོ་ཛ་ཁ་ཡི་གནས་གསུམ་གྱི་དཔའ་བོ་དང་མཁའ་འགྲོ་མ་རྣམས་དང་དུར་ཁྲོད་ཆེན་པོ་བརྒྱད་ན་གནས་པའི་ཕྱོགས་སྐྱོང་དང་ཞིང་སྐྱོང་གི་མཁའ་འགྲོ་མ་མ་ལུས་ཤིང་ལུས་པ་མེད་པ་རྣམས་ཀྱི་ཆེད་དུ་པདྨ་བདག་པོ་ཛ་ཁ་ཡི་པདྨ་ཀ་ལ་ཁྲག་འཐུང་གི་རྒྱལ་པོ་རྣལ་འབྱོར་གྱི་བདག་དུག་གསུམ་གྱི་མུན་པ་གཙུག་ལག་ཁང་དང་དཀྱིལ་འཁོར་གྱི་སྲུང་མ་ཆེན་མོ་བྱ་རོག་མེ་ལྕེ་འཁོར་བ་དགྲ་འདུལ་དང་བཅས་པ་ལ་སོགས་དམ་པ་ཆོས་སྐྱོང་བ་མ་ལུས་ཤིང་ལུས་པ་མེད་པ་རྣམས་ཀྱི་ཆེད་དུ་པདྨ་བདག་པོ་ཛ་ཁ་ཡི། གཞན་ཡང་ཡུལ་ཕྱོགས་འདི་ཉིད་ན་གནས་པ་ལ་སོགས་པ་ལྷ་མ་སྲིན་སྡེ་བརྒྱད་རིགས་དྲུག་སྐྱེ་གནས་རྣམ་པ་བཞིས་བསྡུས་པའི་སེམས་ཅན་ཐམས་ཅད་ཀྱི་ཆེད་དུ་པདྨ་བདག་པོ་ཛ་ཁ་ཡི། རིན་པོ་ཆེ་གི་སྐུ་མདུན་ལུ་ཏེ་ད་སྐྱབས་རྗེ་རིན་པོ་ཆེ་སྐུ་དངོས་སུ་སྦེ་ནཱ་བྱོན་ནི་གི་ཏེ་བརྩི་སྲུང་ཞུ་ནི་གི་གོ་སྐབས་ཐོབ་མི་འདི་ང་བཅས་ག་ར་ཏེ་ག་ཅི་དེ་ཅིག་སྐལ་བ་བཟང་པོ་ཟེར་ཞུ་ནི་དང་འབྲེལ་ཏེ་གིས་སྦེ་ཏེ་ང་བཅས་ནཱ་ནིའུ་ཡོག་ལུ་ཡོད་མི་འབྲུག་མི་ཚུ་དང་དེ་ལས་སློབ་མ་ཡོངས་ཀྱི་ཁ་ཐུག་ལས་སྒོ་གསུམ་གུས་པའི་སྒོ་ལས་ཐེངས་དང་པའི་དཀྱིལ་ལས་ར་འཁྲུངས་སྐར་གྱི་དུས་ཆེན་ཉིནམ་འདི་ལུ་བཀྲ་ཤིས་བདེ་ལེགས་ཟེར་ཞུ་ནི་དང་འབྲེལ་ཏེ་གིས་སྦེ་ཏེ་ད་སྐྱབས་རྗེ་རིན་པོ་ཆེ་མཆོག་བསྟན་པ་དང་སེམས་ཅན་གྱི་དོན་ལུ་སྐུ་ཚེ་ཞབས་པད་བརྟན། མཛད་འཕྲིན་དར་ཞིང་རྒྱས། ཐུགས་ཀྱི་དགོངས་པ་བླ་ན་མེད་པ་དེ་ཚུ་རྒྱ་ཆེན་བར་ཆད་ག་ནི་ཡང་མེད་པར་ཏེ་འགྲུབ་བཅུག་ཅིག་ཟེར་བའི་གི་སྨོན་འདུན་ཞུ་ནི་དང་ཏེ་ད་ད་རིས་སྐྱབས་རྗེ་རིན་པོ་ཆེ་མཆོག་ང་བཅས་ཀྱིས་གསོལ་བ་བཏབ་བཞིན་དུ་སྐུ་དགེ་བ་དང་ཐུགས་བརྩེ་བ་ལུ་མ་གཟིགས་པར་ཐུགས་བརྩེ་བའི་སྒོ་ལས་གཟིགས་ཏེ་གིས་སྦེ་ཏེ་ད་ང་བཅས་ནཱ་ནིའུ་ཡོག་ལུ་ཞབས་ཀྱིས་བཅགས་པ་གིས་མ་ཚད་དེ་ལས་འདི་ནང་ལུ་ཏེ་ད་ང་བཅས་ར་རིན་པོ་ཆེའི་ཞལ་མཇལ་གསུང་ཐོས་དེ་ཚུ་མི་གོ་སྐབས་དང་དེ་ལས་ག་ནི་བ་ཏེ་ད་བྱིན་རླབས་ཆེ་བའི་གི་ཆོས་ཕྱོགས་ཀྱི་ལས་རིམ་ལེ་ཤ་ཅིག་ར་ཏེ་ང་བཅས་ཀྱི་ཚེ་དབང་དང་དེ་ཚུ་མི་གི་བདེ་ཆེན་ཞིང་སྒྲུབ་ཏེ་ད་ད་རེས་ཀྱི་ཐད་ཁར་ལྷོདཔ་ད་ལུ་སྐྱབས་རྗེ་རིན་པོ་ཆེ་སྐུ་དངོས་སུ་སྦེ་ཏེ་ང་བཅས་ར་འདི་ནང་ལུ་ཏེ་ད་འཁྲུངས་སྐར་དུས་ཆེན་གྱི་བརྩི་སྲུང་ཞུ་ནི་གི་གོ་སྐབས་ཐོབ་མི་འདི་ལུ་ཏེ་ང་བཅས་ནཱ་ནིའུ་ཡོག་ལུ་བཞུགས་མི་མི་ངོམ་ག་ར་གིས་ཏེ་ད་ནཱ་ལུ་ཏེ་ད་རིན་པོ་ཆེ་ཡོངས་ལུ་ཏེ་ད་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་དང་བཀྲ་ཤིས་བདེ་ལེགས་ཟེར་ཞུ་ནི་ཨིན་ལགས། ཏེ་ད་འདི་དང་གཅིག་ཁར་ལུ་ཏེ་ད་ང་བཅས་ར་ནཱ་སྐྱབས་རྗེ་རིན་པོ་ཆེ་མཆོག་ནཱ་བྱོན་ནི་གི་དོན་ལུ་ཏེ་ང་བཅས་ར་ནཱ་གཞུང་ཚབ་ཀྱི་ལས་ཁུངས་ཀྱིས་ཏེ་ད་རིན་པོ་ཆེ་ནཱ་བྱོན་ནི་གི་མགྲོན་བརྡ་གི་ཡིག་ཆ་དང་དེ་བཟུམ་སྦེ་ར་ཏེ་ང་བཅས་ར་ནཱ་ལྡི་ལི་གཞུང་ཚབ་ཀྱིས་ཡང་ཏེ་རིན་པོ་ཆེ་བི་ཛ་གི་དོན་ལུ་ཏེ་མ་བཏུབ་བཏུབ་སྦེ་ཕྱག་རོགས་དེ་སྦེ་མཛད་གནང་མི་འདི་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། དེ་ལས་མཇུག་མཇུག་ར་ད་རེས་ད་ང་བཅས་ར་ནཱ་ནིའུ་ཡོག་ལུ་བཞུགས་མི་ཏེ་དད་ཅན་གྱི་སྦྱིན་བདག་ཕོ་མོ་འདི་ཚུ་གིས་ཏེ་རྒྱུ་དང་སྒོ་ག་ཅི་གི་ཐད་ལས་འབད་རུང་ཏེ་ནཱ་བུ་གིས་རྒྱབ་སྐྱོར་གནམ་མེད་ས་མེད་ཧྲིལ་བུ་གནང་མི་འདི་ལུ་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས་སོ། པ་སྟེ། སངས་རྒྱས་གཞན་དུ་མི་སྟོན་པའོ། ཐུགས་ཀྱི་རྣམ་དག་ཞིང་ལ་བྱོན་པར་ཞུ། སྐུ་མི་འགྱུར་རྡོ་རྗེའི་གདན་ལ་བཞུགས་སུ་གསོལ། གསུང་མི་འགག་སྒྲ་དབྱངས་དམ་པར་གསུང་དུ་གསོལ། ཐུགས་མི་གཡོ་ཀ་དག་ཆེན་པོར་གཤེགས་སུ་གསོལ། བདེ་ཆེན་འགྱུར་མེད་ངོ་བོར་བཞུགས་སུ་གསོལ། ཚེ་དབང་ཡེ་ཤེས་ཉི་མའི་འོད་ཀྱིས་ཆད་པ་མེད་པའི་ཡོན་བར་དམ་ཆོས། བླ་མ་འཆི་མེད་པདྨ་བདེ་བ་ཅན། རྟེན་འབྲེལ་དགེ་ལེགས་མེ་ཏོག་ཆར་དུ། པད་འབྱུང་ཐུགས་རྗེའི་ ངོ་མཚར་ཆེ། ཁ་བཙུགས། ནཱ་སྟོངམ་ཁ་སྟོངམ་སྦེ་ཞུ་ནི་མས་ཏེ། ད་ཤེས་རིག་ཨང་13། 777740. ཟེར། སྐལ་བ་དང་བསོད་ནམས་ལྡན་པ་ཁག་ཅིག་ཚང་མ་ར་ཨ་ཏོ་ཚང་མ་བཀྲ་ཤིས་བདེ་ལེགས་སྦོམ་སྦེ་ར་ཡོད་པ། ཡུལ་ཤུལ་དང་གུ་གུ་སིང་ས་ར་ཀུ་ལེ་མི་ནམ་ཏིང་ཏིང་ཡོད། ད་ཤེས་རིག་ཨང་12པ། Number 12. བསྟན་པ་ཡང་ཚེ་ཡང་ལོ་ཆུང་མ་རེད། ཡ་ལ་བསྟན་པ་ཞུ་ཡ་རེ་ཞེ་མི་ཡ་མི་ཏ་ལ་མ་ཡ་ལོ་ཆུང་མ་རེད། ད་ག་ར་གིས་ལེགས་ཤོམ་སྦེ་ང་གིས་འགོ་དང་པ་ག་ཅི་སྟོན་ཡི་ག་ཨ་ནི་ལེགས་ཤོམ་སྦེ་བལྟ་དགོ་མས་ལགས། ཨ་ནི་ང་ག་ཅི་འབད་ག་བལྟ་དགོ་ད། བལྟ་མས་ལགས། འགོ་སྟོན་གཡོག་དགོ་པ་ནི་མ་ཤེས། ད་ནི་ཅོག་ར་འཐདཔ་སྦེ་མ་གི་སྦེ་འབད་ནི་ལགས། སྐད་ཆ་འདི་གོ་སྐད་ཆ་འདི་གོ་ས། ཡ་ད་སྐྱོབ་སྟེ་འབད་དེ་ཅོག་ད་རེ་འབད་དེ་འབད་ག་ཡ་འདྲ་ཤོད། ཡ་ཡ་ཨིན་མས། ཨམ་པ་སོང་། ཨོ་ལགས་སོ། ད་ད་རེས་ནཱ་རྒན་རྣམ་གཉིས་ག་ར་ང་གི་ཁ་ཐུག་ལས་སྐུ་གཟུགས་བཟང་པོ་བཀྲ་ཤིས་བདེ་ལེགས་ཟེར་ཧེ་མ་ཨ་ནི་ཞུ་དོ། དེ་ལས་ད་ད་རེས་ང་གི་སྐྱེས་སྐར་ནང་ཁྱོད་ཆེ་དོན་གནམ་མེད་ས་མེད་གལ་ཆེ་བ་ཅིག་ཁག་ཆེ་བ་ཅིག་བརྩིས་ནས་དེ་ད་སྐུ་འོ་བརྒྱལ་བ་ལ་མ་གཟིགས་པར་རང་སོ་སོ་ཕྱག་ལས་ལེགས་ཤོམ་ལྷག་པར་དུ་ད་རེས་ས་གནས་པའི་ད་ཆུ་དུས་པའི་ད་སྐྱིད་ཏོང་ཏོ་སྦེ་ངལ་གསོ་རྐྱབ་པ་ཚེ་ལས་ཕར་གཤེགས་དགོ་མི་གི་དུས་ཚོད་ཨིན་པས། ཨ་ནི་དེ་ཚུ་ཕོ་བཞག་སྦེ་ང་གི་སྐྱེས་སྐར་འདི་གནམ་མེད་ས་མེད་གལ་ཆེ་སྟེ་ང་ལུ་གནམ་མེད་ས་མེད་ཐུགས་བརྩེ་བ་སྦོམ་གནང་སྟེ་ག་ར་གིས་ ཏེ་ནཱ་ལུ་བཅའ་མར་གཏོགས་གནང་མི་འདི་ལུ་སྙིང་ཐག་པ་ལས་བཀའ་དྲིན་ཆེ་ཞུ་ནི། དེ་ལས་ནཱ་ད་རིས་ནཱ་ད་སྐྱེས་སྐར་གྱི་དུས་སྟོན་གོ་སྒྲིག་འཐབ་མི་གི་ལས་བྱེད་འདི་ཚུ་ལུ་གནམ་མེད་ས་མེད་ནཱ་ཏེ་དགོངས་རྒྱབ་འགྲོ་སོང་དགོངས་དང་ཚུ་ཏེ་གནམ་མེད་ས་མེད་ཕྱག་ལེ་ལེ་ཤ་ཐོན་འདུག། ང་ཡང་སེམས་ཁ་ཅིག་ཚེར་ཁ་ཁ་འོང་པས། ཨིན་རུང་ད་བཀའ་དྲིན་ཆེ་ཞུ་མ་ཤེས་ན་ནི་མིན་འདུག། དེ་མ་ཚད་སྤྱིར་བཏང་ང་རང་གི་རང་ངོས་ནས་འབད་བ་ཅིན་ཏེ་ང་རང་གི་སྐྱེས་སྐར་བརྩི་ནི་ལུ་གནམ་མེད་ས་མེད་ཀྱི་སྤྲོ་བ་ཟེར་ག་ནི་ཡོད། ད་ཧེ་མ་ཆུང་ངུ་སྒང་ལས་ལོ་ལེ་ཤ་ཅིག་ང་ཨ་ནི་བཟུམ་བརྩི་ནི་མེད་པ། ཏེ་མ་ཚད་ཁྱོད་ཅིག་ག་ར་གིས་མཁྱེན། ང་བཅས་ར་འབྲུག་དང་བོད་འདི་ཚུ་ལུ་གཅིག་དང་མི་ཕལ་པ་གི་ལོ་ནི་སྐྱེས་སྐར་བརྩི་ནི་མི་ཚུགས་ན། ད་ཧེ་མ་ང་བཅས་ར་སྟོན་པ་ཤཱཀྱ་ཐུབ་པ་གི་འཁྲུངས་སྐར་དུས་ཆེན་དེ་ལུ་གུ་རུ་རིན་པོ་ཆེ་སྐུ་བལྟམས་པའི་དུས་ཆེན་འདི་ཚུ་བརྩི་བ་མ་གཏོགས་དེ་དང་སྐྱེ་བོ་ཕལ་པ་བརྩི་ནི་ལུགས་སྲོལ་མིན་འདུག། ཨིན་དེ་ར་འབད་རུང་ར་ད་ད་རིས་ནངས་པ་སྤྱི་ཁྱབ་ཀྱི་འགྲོ་ལུགས་དང་བསྟུན་ཏེ་སྤྱི་ཁྱབ་ཕལ་པ་ཚུ་ག་ར་བརྩི་ནི་འདུག་པ། ཨ་ནི་བཟུམ་འབད་ནི་འདི་གིས་འདི་ཁྱད་མི་འོང་མནོ་སྟེ་ཏེ་ང་གིས་ཁོང་ལ་ལུ་ཅིག་གིས་གནམ་མེད་ས་མེད་ཐུགས་བརྩེ་བ་གིས་ཁོ་ལུ་ཨ་ནི་སྦེ་གནང་ད་དེ་མ་འབད་ཟེར་ཏེ་བཀག་སྡོམ་ཡང་ག་ནི་འབད་མ་ཤེས། ག་ར་ད་བཀའ་དྲིན་ཆེ་ཟེར་ནི་ཞུ་ནི་ཅིག་ཨིན། དེ་ད་ད་རིས་ཆ་ཁྱབ་ང་བཅས་ག་ར་ད་རིས་ནཱ་འཛོམས་སྦེ་ག་ར་གཅིག་གཅིག་མཐོང་སྦེ་གནམ་མེད་ས་མེད་ཨ་ནི་སྦེ་སྤྲོ་བ་ཆེ་དྲགས་སུ་བྱུང་ཡི་ཞུ་ནི། ད་གཙོ་བོ་རང་ད་ང་བཅས་ར་ཏེ་ནང་པ་སངས་རྒྱས་པ་གི་རིགས་སུ་སྐྱེས་ཏེ་འབད་ནི་འདི་གིས་ཏེ་ཁོང་གཞན་གཞན་བ་དང་ལྷག་སྟེ་གཞན་བ་མ་འདྲཝ་ཅིག་དགོ་ནི་ཨ་ནི་འབད་ནི་འདི་ང་བཅས་ར་ཕ་མ་གོང་མ་ནས་མར་བརྒྱུད་དེ་ང་བཅས་ར་ཧེ་མ་གི་ཏེ་རང་སོ་སོ་གི་ད་སྲོལ་ཅིག་ཡོད་པ། ད་ཕ་མ་འདི་ཚུ་ཆུང་ཀུ་སྒང་ལས་ད་ཨ་ལོ་གནམ་མེད་ས་མེད་ཨ་ནི་བུ་བསད་ནི་མི་འོང་སྡིག་པ་འོང་ཨ་བ་རྐུ་ནི་མི་འོང་ཨ་ནི་ལཱ་ལེ་ཤ་མེན་ཟེར་ཨ་ནི་ཚུ་གནམ་མེད་ས་མེད་ད་རིས་ནངས་པ་མནོ་བསམ་བཏང་ད་ཨ་ནི་འདི་ཚུ་ཏེ་ལེགས་ཤོམ་ཨིན་པས་པ། ཆོས་དང་མཐུན་པ་འཇིག་རྟེན་གྱི་ནང་ལས་ཡ་རབས་ཀྱི་སྤྱོད་པ་ཨ་ནི་འབད་ནི་འབད་ནི་འདི་ང་བཅས་ར་འབྲུག་པ་འབད་རུང་བོད་པ་འབད་རུང་ག་ར་འབད་རུང་ར་ད་གཙོ་བོ་གཙོ་བོ་འདི་ཁ་ཙ་ཁ་ཉིནམ་ཞིང་དུ་བཀའ་མོལ་ཞུ་དོ་བཟུམ་སྦེ་ཏེ་ལུས་ཀྱི་མི་དགེ་བ་ད་ཆེ་ས་མི་ནས་བཟུང་སྟེ་ཆུང་ས་དེ་ནི་སྲོག་ཆགས་འབུ་སྲིན་ཨིན་ཅི་རུང་ང་བཅས་ཀྱི་སྲོག་བསྟེན་ནི་གནོད་སྐྱེལ་ནི་ཉ་བཟུང་ནི་ལ་སོགས་པ་ཨ་ནི་བཟུམ་གྱི་རིགས་འདི་ཚུ་རང་གིས་ཡང་སྤང་། དེ་ནས་རང་གི་ཨ་ལོ་ཆུང་ཀུ་འདི་ཚུ་ནང་འབད་རུང་ར་ད་ལྟོ་ལས་ཁོང་གི་ཨ་ནི་རྣམ་འགྱུར་ནང་བཙུགས་དགོ་པས། བུ་བསད་ནི་མི་འོང་། བུ་བསད་པ་འདི་སྡིག་པ་ཡོད། ཨ་ནི་བཟུམ་ཁོང་ལུ་བག་ཆགས་བཞག་པ་ཅིན་དེ་རིམ་པས་རིམ་པས་ཅིག་ཁོང་ལུ་ཏེ་ང་བཅས་ཕ་མ་གོང་མ་ཚུ་གིས་འབད་དོ་བཟུམ་སྦེ་འབད་འོང་ལགས། ཨ་ནི་བཟུམ་སྦེ་དེ་ལས་རང་གིས་ཡང་ཨ་བ་རྐུ་ནི་ལ་སོགས་པ་དེ་ལས་ཨ་ལོ་ཆུང་ཀུ་འདི་ཚུ་ལས་ཨ་བ་རྐུ་ནི་མི་འོང་། ཨ་བ་རྐུ་ནི་འདི་ལེགས་ཤོམ་མེན། ཨ་བ་རྐུ་བ་ཅིན་ནངས་པ་གནངས་ཚེ་ཨོ་ཨ་ནང་ཚུད་ཨ་ནི་བཟུམ་འབད་འོང་ཟེར་ཨ་ནི་བཟུམ་གྱི་ཨ་ལོ་ཚུ་ལུ་སླབ་སྟེ་ཅིག། དེ་བཞིན་དུ་ཏེ་ང་བཅས་ར་དོན་དག་མེད་པའི་ཕར་ཚུར་གནམ་མེད་ས་མེད་ཤོབ་རྐྱབ་གཅིག་གཅིག་ལུ་མགུ་སྐོར་བཏང་རྫུན་སླབ་ཨ་ནི་ཚུ་ལེགས་ཤོམ་མིན་འདུག་པ། ཨ་ནི་འདི་ཚུ་ཡང་ཏེ་ཨ་ལོ་འདི་ཚུ་ལས་སྟོན་ཏེ་ཨ་ནི་བཟུམ་སྦེ། དེ་ལས་ཏེ་ཁྱོད་ར་ཆ་ཁྱབ་ད་བཟའ་ཚང་འདི་ཚུ་འབད་རུང་ར་གཅིག་གཅིག་གིས་ཏེ་ཨ་ནི་མ་གནས་ཚང་འདི་ཚུ་གཅིག་གཅིག་ཕར་ཚུར་དམ་ཚིག་བརྩི་སྲུང་སྦེ་ཆགས་སྤྱོད་མ་འབད་བར་ཨ་ནི་ཚུ་འབད་ནི་གནམ་མེད་ས་མེད་ཁག་ཆེ་དྲགས་ཨིན་པས། ཨ་ནི་ཚུ་འབད་བ་ཅིན་ཏེ་ནང་མ་འཆམ་པ་ནང་མ་མཐུན་པ་བཀྲ་མ་ཤིས་པ་ཨ་ནི་ཚུ་འོང་། ཨ་ནི་ཚུ་ཏེ་དེ་ལས་ད་ང་བཅས་ར་མང་ཤོས་འདི་མི་སྐྱ་ཕོ་མོ་འབད་མི་འདི་གིས་ཏེ་ཆང་མ་འབག་པར་གཏོང་ཟེར་སླབ་པ་འདི་ང་བཅས་སླབ་མི་ཤེས་སྨོ། ཏེ་ཆང་འཐུང་རུང་ར་ཆང་འདི་ཚུ་ཚམ་ཚོད་ཡོད་བག་ཡོད་ཡོད་ཚོད་ཡོད་པ་དེ་འདི་འཐུང་། ཨ་ནི་ཐ་མག་གི་རིགས་འདི་ཚུ་ཆང་འཐུང་སིམ་གི་འདི་ཚུ་ད་མ་འབག་ར་མ་གཏོགས་རུང་གནམ་མེད་ས་མེད་ཤིན་ཏུ་བ་སུ་ལུ་གནོད་པ་ཨིན་པ་ནི་ད་ནི་འདི་ཚུ་ག་དེ་ཡང་ཧ་ཅིག་ལྡན། དེ་ལས་ལྷག་པར་དུ་ཁྱོད་ར་ཆ་ཁྱབ་ནཱ་བཞུགས་མི་ཨ་ར་འདི་མཐུན་ཏོག་ཏོ་འཆམ་ཏོག་ཏོ། དེ་ལས་ཨ་ནི་ཞུ་ནི་གནམ་མེད་ས་མེད་ཁག་ཆེ་བ་ཨིན་པ་ཨིན་པས། ང་བཅས་ར་འཆམ་ཏོག་ཏོ་མཐུན་ཏོག་ཏོ་འབད་བ་ཅིན་ཏེ་རང་ཡང་སྐྱིད་གཞན་གྱིས་བལྟ་རུང་གནམ་མེད་ས་མེད་ཕར་རིང་ཡིན་པ་ཨ་ནི་བཟུམ་ཨ་ནི་འབད་ནི་འདི་གཙོ་བོ་དམ་ཚིག་གཙང་མ་ཏེ་མཐུན་ཏོག་ཏོ་འཆམ་ཏོག་ཏོ་འབད་ནི་གནམ་མེད་ས་མེད་ཁག་ཆེ། དེ་ལས་ད་ཏེ་ད་ལྟོ་ནཱ་བྱོན་མི་ག་ར་འདི་མང་ཤོས་འདི་ཨིས་ཀུལ་བཏང་མི་བཏང་བཏང་མི་མང་ཤོས་ནཱ་བྱོན་མི་ཨ་ནི་འབད་ནི་འདི་གིས་ཨ་ནི་འདི་ཚུ་ག་དེ་སྦེ་བྱུང་བྱུངམ་ཨིན་ན། འདི་བྱུང་ས་འདི་གཙོ་བོ་མི་དབང་མངའ་བདག་རིན་པོ་ཆེ་དེ་ལས་གཞུང་གི་བཀའ་དྲིན་ལས་གཞུང་གིས་ཕར་ག་ཅི་ལོ་གྲོང་གསེབ་ཀྱི་ནང་ལས་ཕར་ཨིས་ཀུལ་འདི་ཚུ་མ་བཙུགས་པ་ཅིན་ཏེ་ང་བཅས་ཀྱིས་ཨིང་ཅི་མི་ཤེས་པ་ཨིང་ཅི་མ་ཤེས་པ་ཅིན་ཏེ་ནཱ་འོང་མི་ཚུགས་པ། ད་ནཱ་འོང་ ཁོང་ཚུ་རོགས་ཀྱི་ཕྱི་རྒྱལ་མི་དང་ང་བཅས་དྲང་བདེན་སྦེ་འབད་ཚུགས་མི་འདི་ཏེ་གཙོ་བོ་རང་གི་གཞུང་དང་ཏེ་རང་གི་རྒྱལ་པོ་འདི་ཚུ་གི་བཀའ་དྲིན་ཨིན་པ་འདི་ཁྱོད་ཆ་ཁྱབ་ཀྱིས་ལྟ་བུ་ན་བུ་དྲན། ཏེ་རང་གི་རྒྱལ་ཁབ་འདི་ལེགས་ཤོམ་འགྱོ་ནི་གི་སྨོན་ལམ། ཏེ་མི་དབང་མངའ་བདག་རིན་པོ་ཆེ་ནཱ་ཚུ་ཁོང་ཆ་ཁྱབ་སྐུ་ཚེ་ཞབས་པད་བརྟན་ནི་གི་ཨ་ནི་འདི་ཚུ་ནཱ་བུ་ཀུན་ལུ་ཏེ་སེམས་ཁར་དྲན། མི་ཚུ་འབད་ནི་གནམ་མེད་ས་མེད་ཁག་ཆེ་བ་ར་མཐོང་ནི། དེ་ལས་ང་བཅས་ར་སྤྱིར་ནང་པ་སངས་རྒྱས་པ་ཨིན་པའི་ཆ་ནས་ཏེ་སྟོན་པ་ཤཱཀྱ་ཐུབ་པ་ཏེ་ག་ར་གིས་ངོ་ཤེས་པ། ང་བཅས་ཀྱི་བསྟན་པ་ཐོག་མ་སྲོལ་གཏོད་མི་འདི་སྟོན་པ་ཤཱཀྱ་ཐུབ་པ་ཨིན། ད་ནི་འབད་ནི་འདི་སྟོན་པ་འདི་ཉི་མ་རེ་རེ་ལུ་ད་ཉུང་མཐའ་ལུ་ཚར་རེ་རེ་སེམས་ཁ་ལུ་དྲན་ཚུགས་པ་ཅིག། དེ་ལས་ལྷག་པར་དུ་ཡང་ཏེ་ང་བཅས་ར་འབྲུག་དང་བོད་འདི་ཚུ་ད་གཙོ་བོ་གསང་སྔགས་རྡོ་རྗེ་ཐེག་པ་མེན་པ། བོད་ཆོས་ཡང་ཨིན་པ། ཨ་ནི་འབད་ནི་འདི་གིས་ཨ་ནི་གི་ད་སྟོན་པ་གཙོ་བོ་གུ་རུ་རིན་པོ་ཆེ་ཨིན་པས། ཨ་ནི་འབད་ནི་འདི་གིས་གུ་རུ་རིན་པོ་ཆེ་དེ་ད་རྣམ་པ་ཀུན་ལུ་ཁྱོད་ཆ་ཁྱབ་ཀྱིས་ཐུགས་ཁར་གནང་། ད་མདོར་བསྡུ་ན་ད་ང་གིས་འགྱོ་ནུག་གནམ་མེད་ས་མེད་ཡར་འབད་འབདཝ་ད་རང་སོ་སོ་གི་དགེ་སྒྲུབ་ཀྱི་སྒོ་ནས་འབད་བ་ཅིན་ད་ང་བཅས་ལུ་ཆོས་མ་ལེགས་ཤོམ་ཅིག་ཨ་ནི་ཨིན་པས། ཨ་ནི་འབད་ནི་འདི་ག་ར་གིས་འདི་དགེ་བ་སྣ་རེ་མེན་ན་སྒྲུབ། སྡིག་པ་སྣ་རེ་མེན་ན་སྤང་། ཨ་ནི་ཚུ་འབད་གནང་ཟེར། ད་ང་བཅས་ད་མང་ཤོས་ཅིག་གིས་ག་ར་གིས་མཁྱེན་བཞིན་པ་ཨིན། ཨིན་ཏེ་ར་འབད་རུང་ར་ཏེ་ང་གིས་དྲན་གསོ་ཚུ་དྲན་སྐུལ་ཁྱད་པར་ལ་དྲན་གསོ་ཚུ་འདུག་པ། ཡང་བར་བར་ཕྱི་ཡུལ་གྱི་རྐྱེན་གྱིས་སྦེ་ང་བཅས་སེམས་ཡེངས་འགྱོཝ་མེན་པ། ག་ར་ཡེངས་སྦེ་ད་ཨ་རྟག་ར་ནི་ཨིན་པས་མནོ་ད་ཡེངས་འགྱོ་མི་འགྱོ་བ་དེ་ཨ་ཙི་ཅིག་ཕར་དྲན་གསོ་སྦེ་ཞུ་བ་ཨིན། ཨ་ནི་འབད་ནི་འདི་ག་ར་གིས་སྟོན་པ་གུ་རུ་རིན་པོ་ཆེ་དྲན། དེ་ལས་ཏེ་ད་ཅི་ཞུ་དོ་བཟུམ་སྦེ་བླང་དོར་གྱི་གནས་མ་ཉམས་མ་ནོར་བ་ཅིག། གཙོ་བོ་དེ་དཀོན་མཆོག་རིན་པོ་ཆེ་རྣམ་པ་གསུམ་ལ་དད་པ་དམ་ཚིག་བརྟན་པོ་ཅིག། ལྷག་པར་དུ་ང་བཅས་ར་འབྲུག་གི་མི་འདི་ཚུ་དང་པོ་འདི་གུ་ལས་མར་བརྒྱུད་དེ་དད་པ་ཐུན་མོང་མ་ཡིན་པ་ཡོད་མི་ང་བཅས་ལུ་དད་པ། དད་པ་འདི་གནམ་མེད་ས་མེད་ཁག་ཆེ་སྦེ་མེན་པ། ད་དད་པ་མེད་པའི་མི་རྣམས་ལ། དཀར་པོའི་ཆོས་ནི་མི་འབྱུང་ཞིང་། ས་བོན་མེ་ཡིས་ཚིག་པ་ལ། མྱུ་གུ་སྔོན་པོ་དེ་བཞིན་ནོ་ཟེར། ང་བཅས་ར་གི་རྒྱུད་ལ་ཏེ་དད་པ་མེད་པ་ཅིན་ཏེ་དཀོན་མཆོག་རིན་པོ་ཆེ་རྣམ་པ་གསུམ་གྱི་ཐུགས་རྗེ་གི་བྱིན་རླབས་འཇུག་ས་གི་ཡུལ་མི་འགྱུར་བ། ཨ་ནི་འབད་ནི་འདི་གིས་ཏེ་དཀོན་མཆོག་རིན་པོ་ཆེ་རྣམ་པ་གསུམ་ལ་དད་པ། དེ་བཞིན་དུ་ལས་རྒྱུ་འབྲས་ལ་ཡིད་ཆེས་དགོ། ལས་རྒྱུ་འབྲས་ཟེར་མི་འདི་གཙོ་བོ་རྒྱུ་དང་འབྲས་བུ་ཟེར། རྒྱུ་ཟེར་མི་འདི་ང་བཅས་ཀྱིས་ཕར་ལེགས་ཤོམ་འབད་མི་འདི་ལུ་རྒྱུ་ཟེར། ཨ་ནི་ལུ་བརྟེན་ཏེ་ཕུང་པོ་ཚུ་ལེགས་ཤོམ་འབད་ནི་རྒྱུ་ཨ་ནི་འདི་ལུ་འབྲས་བུ་ཟེར། ད་ང་བཅས་ར་རྒྱུ་འབྲས་ཟེར་མི་འདི་གོ་བདེ་པོ་སྦེ་སླབ་པ་ཅིན་ཨ་ནི་མེན་པ། ཨ་ནི་འབད་ནི་འདི་གིས་ལས་རྒྱུ་འབྲས་ཐ་དམ་ཚིག་ཟེར་མི་འདི་གཙོ་བོ། ཏེ་ཐ་དམ་ཚིག་ཟེར་མི་འདི་གཙོ་བོ་ང་བཅས་ར་བུ་ཚ་འདི་ཚུ་གིས་ཡང་ཕམ་ལུ་ཕ་མ་བཀའ་དྲིན་ཅན་ཨིན་པ། ཕ་མ་གི་ཕ་མ་བཀའ་དྲིན་ཅན་ཨིན་པ། ཕ་མ་ལུ་གུས་བཀུར། དེ་ལས་ཕ་མ་གིས་འབད་རུང་ར་ཏེ་རང་གི་བུ་ལ་བརྩེ་གདུང་ཨ་ནི་ཚུ་འདི་ད་དང་པོ་འདི་ལུ་ཨ་ནི་ལུགས་སྲོལ་འདུག། དེ་ཕར་ཆོས་དང་ཡང་མཐུན་པ་ཨིན་པས། འཇིག་རྟེན་གྱི་ཁ་ཐུག་ལས་འབད་རུང་ར་གནམ་མེད་ས་མེད་ཨ་ནི་འདི་ཚུ་ཡ་རབས་ཀྱི་སྤྱོད་པ་ཨིན་པས། ཨ་ནི་འདི་ཚུ་ཁྱེད་ཆ་ཁྱབ་ཀྱིས་སེམས་ཁར་མ་བརྗེད་པར་མཛད་གནང་ཞུ་ནི། ཏེ་ལྷག་པར་དུ་ད་རེས་ང་ནཱ་འོང་སྦེ་ང་ཡང་གནམ་མེད་ས་མེད་ཧ་ལས། ནཱ་ལུ་ཏེ་རང་ལུགས་འདི་ཚུ་མ་ཉམས་པར་ནི་སྦེ་སྦེ་དམ་འཛིན་འཐབ་ཚུགས་མི་འདི་གནམ་མེད་ས་མེད་ཧ་ལས་ཤི་ཤི་སྦེ་ཏེ་ནཱ་མི་ཡར་ཤེས་འཛོམས་པ་ཨ་ནི་ནང་ལུ་ག་ར་ཤེས་མི་ཚང་འདུག་པ། འཆམ་རྐྱབ་ན་རྐྱབ་ཆོག་ཆོག། ཞབས་བྲོ་བཏང་ན་ཞབས་བྲོ་བཏང་ཆོག་ཆོག། ཨ་ནི་གནམ་མེད་ས་མེད་མ་འདྲཝ་ཅིག་སྦེ་མཐོང་མས། ད་ད་རེས་ནཱ་གི་ལས་རིམ་འདི་ཚུ་མང་ཤོས་ཏེ་ང་བཅས་ར་གི་རང་ལུགས་ད་དང་པ་དཔའ་འཆམ་ལས་འགོ་བཙུགས་ཏེ་མ་འཆམ་གྱི་ཕུད་གཏོང་ནི་ལས་འགོ་བཙུགས་ཏེ་དེ་ལས་ཞབས་བྲོ་འཆམ་འདི་ཚུ་ག་ར་ང་བཅས་ཕར་འབྲུག་ལུ་སྡོད་དོ་བཟུམ་སྦེ་ཏེ་ཨ་ནི་བཟུམ་སྦེ་མི་འདི་གནམ་མེད་ས་མེད་ཁྱེད་ཆ་ཁྱབ་ཀྱིས་ཐུགས་མ་ཤོར་ཞུ་ནི། ང་བཅས་ཕར་འབྲུག་ལུ་སྡོད་པའི་སྐབས་ལུ་ཨ་རྟག་ར་མིག་གིས་མཐོང་སྡོད་ནི་འདི་གིས་གནམ་མེད་ས་མེད་ཨ་ནི་དོ་སྣང་ཟེར་མི་འོང་མས་པ། གནམ་མེད་ས་མེད་ཨ་ནི་མི་འོང་པ། ད་ནཱ་ཕར་ཚུར་ཨ་ནི་བཟུམ་ཞབས་བྲོ་རྐྱབ་འཆམ་འདི་ཚུ་རྐྱབ་རང་སོ་སོ་གི་ཧེ་མ་གི་གོ་ལ་འདི་ཚུ་གྱོན་ལོག་སྟེ་རང་སོ་སོ་གི་ད་རང་གི་ཡུལ་སྐད་འདི་ཚུ་རྐྱབ་པའི་སྐབས་སུ་ཏེ་མི་འདི་ཚུ་ལྟ་བ་གནམ་མེད་ས་མེད་མ་འདྲཝ་མཐོང་མས་པ། ད་ལྟོ་ཕར་ཨོསི་ཊེ་ལི་ཡ་ལས་ཁོང་ཕན་པ་འདི་སླབ་མི་གནམ་མེད་ས་མེད་ཨ་ནི་བིའུ་ཊི་ཕུལ་འདུག་ཟེར་ད་གནམ་མེད་ས་མེད་སྐད་ཆ་འདི་ཚུ་མ་འདྲཝ་མཐོང་པས། ཁོང་ག་ར་ཧ་ལས་ཏེ་ལམ་འདི་ཁྱེད་ཚུ་མངགས་ཏེ་འདི་མ་གཏོགས་འོང་མི་འདུག་པ། གནམ་མེད་ས་མེད་ལེགས་ཤོམ་འདུག་ཟེར། ང་བཅས་ཁོང་གིས་ལྟ་རུང་ལྟ་རུང་ཡོད་པའི་མཐོང་དོ་མས། ང་བཅས་ལྟ་རུང་ཡོད་པའི་མཐོང་མས་པ། ད་ཅི་ང་ག་ར་ཁོང་གིས་དེ་གྱོན་ཏེ་སྐུ་ན་ད་ཨ་ཙི་ཅིག་ཆ་ལུགས་མ་འདྲཝ་གྱོན་ད་མ་འདྲཝ་མཐོང་མས་པ། ད་ང་བཅས་ཕར་ཅིག་ག་ར་ལྟ་བུ་ར་གྱོན་ཏེ་འདི་དོ་སྣང་མིན་འདུག། དོ་སྣང་ཕར་ལྷོད་ད་དོ་སྣང་ཅིག་དེ་གྱོན་དགོ་མནོཝ་མས་པ། དེ་ཕར་ག་ར་ཅིག་དེ་ཆོས་གྱོན་འདི་གིས་ད་ང་བཅས་ག་ར་འགྲོ་སྟངས་ཨ་ནི་རེ་མས་པ། ད་ད་རེས་འབད་རུང་ར་མོ་ཁྱོད་ཅིག་ཨ་ནི་ཚུ་ག་ར་ད་འཛིན་པའི་གནམ་མེད་ས་མེད་འབད་ནི་འདི་ལུ་ཏེ་ང་ག་ཅི་ལོ། ངས་རང་རྗེས་སུ་ཡི་རང་ཨིན། ཏེ་ག་ར་ལུ་གནམ་མེད་ས་མེད་བཀའ་དྲིན་ཆེ། ད་རེས་ཕར་ར་འབད་རུང་ནི་སྦེ་ར་འབད་མཛད་གནང་ཟེར་ཞུ་ནི་ཅིག་ཨིན། དེ་ལས་ད་ད་རིས་ང་ར་གི་སྐྱེས་སྐར་རྩིས་པའི་སྐབས་སུ་ཏེ་ང་ར་མནོ་བསམ་ག་དེ་སྦེ་བཏང་ཡི་སྨོ་ཟེར་བ་ཅིན་ད་གཙོ་བོ་ད་མ་གཞི་བཏང་ནུག་སྨོ། ང་གི་སྐྱེས་སྐར་རྩིས་པ་མ་གཙོ་བོ་དེ་ཏེ་ང་རང་གི་རྩ་བའི་བླ་མ་གཙོ་བོར་གྱུར་པའི་དེ་ནི་སངས་རྒྱས་ཀྱི་བསྟན་པ་འཛིན་པའི་ཕྱོགས་དང་རིས་སུ་མ་ཆད་པའི་དེ་དགེ་བའི་བཤེས་གཉེན་དེ་ཚུ་དེ་སྐུ་ཚེ་ཞབས་པད་བརྟན། འོ་དེ་ནི་སངས་རྒྱས་ཀྱི་བསྟན་པ་དར་ཞིང་རྒྱས། འགྲོ་བ་རྣམས་བདེ་ཞིང་སྐྱིད་པ། དེ་ནི་ཐམས་ཅད་དེ་ནི་ཆོས་ལ་སྤྱོད་པ་ཨ་ནི་ཚུ་འབྱུང་སྟེ་ཟེར་བ་གི་སྨོན་ལམ་བཏབ་ནི། དེ་ཁྱོད་ཚེ་ནཱ་བཞུགས་མི་དེ་ཚུ་ག་ར་ལུ་ཚེ་རིང་བ་ནད་མེད་པ་ལོངས་སྤྱོད་ཆེ་བ། དེ་མཐར་ཐུག་དེ་ནི་རྣམ་པ་ཐམས་ཅད་མཁྱེན་པ་རྫོགས་པའི་སངས་རྒྱས་གོ་འཕང་ཐོབ་པར་འགྱུར་བ་ལ་སོགས་པ་ཨ་ནི་ཚུ་གི་དེ་སྨོན་ལམ་བཏབ་སྟེ་ང་གིས་ཁ་ཏ་མི་ཚུ་འབད་ནི་ཟེར་ག་ནི་མིན་འདུག། ཨ་ནི་ཚུ་གི་ང་ར་གི་ཁ་ཏ་ལས་དེ་ཞུ་ནི། དེ་ལས་ད་དེ་མ་གཏོགས་ད་དམིགས་བསལ་གྱི་ཅིག་ང་གིས་ཞུ་ནི་རྣམ་ཅིག་ནི་དེ་མེད། དེ་ད་ང་ཨ་ནི་ད་དེ་ཅིག་ག་ནི་མ་འབད། ད་ཐང་ཐོག་མ་ཁོང་གིས་ཨ་ནི་འདི་སླབ་དགོ་ཟེར་ཏེ་ད་སླབ་དགོ་པའི་པ་ལུ་ཁྱབ་པ་མིན་འདུག། ད་ང་ར་གིས་སླབ་ཤེས་རུང་འདྲ་མ་ཤེས་རུང་འདྲ་ད་ཅིག་ཨ་ནི་མ་འཁྲབ་སྟོན་འབད་དགོ་པས། ཨ་ནི་ཨིན་པས། དེ་ལས་ད་ང་གིས་ཅིག་ཞུ་ནི་ཡོད། ད་ང་གིས་ད་ལྟོ་ནཱ་ནིའུ་ཡོག་ལུ་ང་བཅས་ལྷོ་བྲག་མཁར་ཆུ་གི་སེན་ཊར་ཆོས་ཚོགས་ཀྱི་བཙུགས་ནི་གི་ང་བཅས་ད་ཨ་ནི་དཔའ་ཅིག་བཅངས་དོ། ཨ་ནི་འབད་ད་ཨ་ནི་འབད་དེ་འབདཝ་ད་ཁྱེད་ཆ་ཁྱབ་ག་ར་གིས་ཆ་ཚང་གིས་ར་ང་བཅས་ལུ་ཨ་ནི་རྒྱབ་སྐྱོར་རོགས་རམ་ཆ་རོགས་གནང་སྟེ་བཀའ་དྲིན་བསྐྱང་གནང་ཟེར་ང་གིས་གསོལ་འདེབས་བྱ་དགོ་པས། ཞུ་དོ་ཞུ་ནི། ཨ་ནི་དེ་ག་ར་གིས་བཀའ་དྲིན་བསྐྱང་གནང་ཞུ་ནི། དེ་ལས་ད་ཐ་མ་ང་གིས་སྨོན་ཚིག་མཁའ་འགྲོའི་ཞལ་གྱི་ཚོགས་མཆོད་གསུངས་བཞག་པའི་ཚིག་ཤོ་ལོ་ཀ་ཅིག་སྐྱོར་སྦེ་ཏེ་མར་བཞག་ནི། སངས་རྒྱས་བསྟན་པ་དར་ཞིང་རྒྱས་པར་ཤོག། སེམས་ཅན་ཐམས་ཅད་བདེ་ཞིང་སྐྱིད་པར་ཤོག། ཉིན་དང་མཚན་དུ་ཆོས་ལ་སྤྱོད་པར་ཤོག། རང་གཞན་དོན་གཉིས་ལྷུན་གྱིས་གྲུབ་པར་ཤོག། ཨ་ཙི་ག་ར་ལུ་བཀའ་དྲིན་ཆེ། བཀའ་དྲིན་ཆེ།